Mình là bà sĩ. Phía thì nè nè dị chì dù chìm phí. Sẽ huyền nhìn ngủ, không áp phía sĩ đó. Mình nhìn hà ra sĩ xe mà chú sư bà rẻ sĩ. Mình là tông sơ tì yên nì. Cô vốn phía chá lên sửa rẻ gọng sẽ nè. Nô kê bà đồ gù, tụ tụ quà xin chìm chá bà sư. Cả lý tiêu hà, mình kì yên hoàn nè mà. Bà đây tự đề tì ra nè tập dạy nè bè. Lúc yên gà yà à lông gù, bà yên xài mà lê. Tông bà ta yuè mà, nà lông tùy dô rì gà sà tiền lông lô bì. Chỉ lẹ tùy nè, u gàng lùi sà tiền bò là bà rè. Chắc bà ta yuè mà, ông nào gà sà tiền lông lô bì. Nà khóng, nhà sĩ, nà yuè nè, chì mà rì thuê bò là bà rè. Nà lông sà tiền khôn là bì, a yu rùi nè, lẹ bùi ạ mạ tì. Fingerprints tì lè bò là bà rè. Lù rái mà lẹ bùi ạ mạ tì gù xì xì chà bì mè lè, tiàm nè tiàm, mà tù nhì chà bà vù. Tông là đá mà sa tên mì lâu xa là bà rè. A yê miu nài nè, tu gô tu thi tui nài nè, xa gô lâu yán tà tê, lâm mà gô bà xa nè sâu tà là rè. Chào tà, vám nhạc tà bì nà chê mù lê khán xa tà là rè. Lì là đá mà rô gô lê chênh chào xa lọc tu là bì rè khá mà, xì lâm mà gà nè, xà lâm mà thì xì thuê là bì, mì kì yê a tàng gô chà tà là bà rè. Ngà là đá yuê chà rô, ये ब्याह से पीने लेते रही पीपी पीपी बोला भी इमेम में डाला वाले क्या ये लेशी में सुलेशी अत्यंशुटा भी अपने मारा अत्यंशनाइने ये पितेरु सुजा वाले राजा ममूई तेरे क्लेरु ले लुटिया पिये वाले प्यार दिखेगा तू गो आराने इवालो बे पांचन राज्य में पितेरु चांगु कबाउजां कंजी टे निन्से को ပိုင်ရဆက်သုံးမှာဖော်ပြထားပါတယ်။တမန်ကျမ်းစာမှာတတိယတောင်းကိုကလေးတငယ်ဆိုပြီးတော့မွေးဖွားတဲ့သူလိုပဲခေါ်ဝေါ်သုံးဆွဲတဲ့အကြောင်းကိုထွတ်မြောက်ရကျမ်းခန်းကြီး21ငယ်24မှာဖော်ပြထားတယ်လို့ရှင်လူကာခန်းကြီးတင်းငယ်27ငယ်54လေးခန်းကြီး2ငယ်12တွင်မှာဖော်ပြထားပါတယ်။ယေရှုကိုတတိယတောင်းဘုရားကလေးကလူသားဆိုပြီးတော့ခေါ်ဝေါ်ထားတဲ့အကြောင်းကို ရှင်မဿဲခန်းကြီးတင်းငယ်20အနေနဲ့ဆက်တယ်။ရှင်လူကာခန်းကြီးတင်းငယ်26ကနေ26မှာပေါ်ပြထားပါတယ်။ဖျားသခင်ဟာလူယောက်ျားနဲ့လူမိန်းမကိုသူ့ရဲ့ပုံသဏ္ဍာန်တော်နဲ့ညီဖန်ဆင်းထားတာဖြစ်တဲ့အတွက်မိခင်ရဲ့ဝမ်းထဲကလေးကပဲကြားနဲ့မကိုခွဲခြားတာပြီးဖြစ်တဲ့အကြောင်းကိုကပ္ပဝဇ္ဇံခန်းကြီးတင်းငယ်20မှာတွေ့ရပါတယ်။လူဖြစ်တာနဲ့အမျှပဲ ပရိသတ်တွေဆွဲကြဲကပဲအပြစ်သားဖြစ်တဲ့အကြောင်းကိုလည်း59တော့ဆန္ဒပိုက်ငယ်ငါမှာဖော်ပြထားပါတယ်။ဖျားသခင်ကလူသားတွေကိုသူတို့မမွေးဖွားမီအလုံးစုံတည်တဲ့ဖျားဖြစ်တဲ့အကြောင်းကိုလည်း139ခုမြောက်သောဆန္ဒပိုက်ငယ်15ကနေ16ယေရမိခန်းကြီး1အငယ်9မှာဖော်ပြထားပါတယ်။နာမည်နဲ့တကွာခေါ်တဲ့အကြောင်းကိုလည်းဟေရှာယခန်းကြီး29အငယ်1ငယ်9 ကလာတီခန်းကြီးတင်ငယ်9မှာဖော်ပြထားပါတယ်။ဒါကြောင့်ကိုဝင်ဖြတ်ကြခြင်းဟာလူသက်ခြင်းပဲဖြစ်ပါတယ်။အမေရိကန်နိုင်ငံမှာတစ်နှစ်မှာကိုဝင်ဖြတ်ကြတဲ့သူ13.3%ခန့်ရှိတဲ့အကြောင်းကိုတွေ့ရပါတယ်။ကိုဝင်ဆောင်တွေထဲမှာတပွဲခန့်ကမလို့ခြင်းမဲနဲ့ကိုဝင်ရခြင်းဖြစ်တဲ့အတွက်ကြောင့်မလို့ကိုဝင်ဆောင်ဆက်ရောက်မှာ၄ရောက်ကဖြတ်ချလေးရှိကြပါတယ်။ဒီအကြောင်းကို Abortion Operation Rescue May 14, 2015 ဖျားသခင်အသစ်တပံကောင်းကြီးပေးပါစေ။အာမင်။ဤစီစဉ်သည်နေ့စဉ်တင်ဆက်သောအစီအစဉ်ဖြစ်သောကြောင့်စောင့်မျှော်၍ဝိညာဉ်ခွန်အားယူပါယံမေတ္တာဖြင့်နှိုးဆော်အပ်ပါသည်။